ܥܕܢ̈ܐ ܩܕܡܝ̈ܐ، ܝܐ ܐܬܪܐ ܕܐܫܘܪ̈ܝܐ، ܪܒ ܪܦܝܐ ܐܝܩܪܟ ܪܡܐ، ܡܢ ܒܢܘܢ̈ܐ ܩܒܠ ܫܠܡܐ. ܛܥܝܢܐ ܥܒܕܐ ܒܢܘܢ̈ܟ، ܐܢ ܣܗܕ̈ܐ ܢܦܠܝ ܬܚܘܬ ܣܬܘܢ̈ܟ، ܡܢ ܐܝܕܐ ܠܐܝܕܐ ܒܣܦܝܠܟ، ܚܐܪܘܬܐ ܒܬ ܡܡܛܝܠܟ. ܩܛܝܢܐ ܥܒܕܐ ܒܢܘܢ̈ܟ، ܐܢ ܣܗܕ̈ܐ ܢܦܠܝ ܬܚܘܬ ܣܬܘܢ̈ܟ، ܡܢ ܐܝܕܐ ܠܐܝܕܐ ܒܣܦܝܠܟ، ܚܐܪܘܬܐ ܒܬ ܡܡܛܝܠܟ. ܒܢܝ̈ ܐܘܡܬܢ ܐܫܘܪܝܐ، ܡܩܪܘܒ ܫܠܡܐ ܠܚܘܒܢ̈ܐ ܘܕܟܝ̈ܐ ܩܐ ܟܠ ܚܕ ܡܢܘܟܘܢ ܐܝܟܐ ܕܝܬܘܢ ܓܘ ܡܬܐ ܡܪܢܝܬܐ، ܓܫܩܢ̈ܐ ܘܫܡܥܢ̈ܐ ܠܡܒܘܥܐ ܕܢܘܗܪܐ، ܫܘܬܐܣܐ ܕܐܘܡܬܢܐ ܕܒܝܬ ܢܗܪܝܢ، ܕܝܢܐ ܪܩܝܬܐ ܕܐܬܘܪ، ܚܙܘܐ ܕܐܬܘܪ، ܦܪܣܩܠܐ ܕܒܝܬ ܢܗܪܝܢ، ܩܠܐ ܕܥܡܐ ܐܬܘܪܝܐ، radio station ܒܝܬ ܢܗܪܝܢ، ܟܠ ܡܢܕܝ ܠܐܟܐ ܝܠܗ ܕܒܝܬ ܢܗܪܝܢ ܘܕܐܬܘܪ. ܒܢܝ̈ ܐܘܡܬܢ ܐܫܘܪܝܐ، ܐܝܬܠܢ ܚܕ ܚܘܪܙܐ ܪܒܐ ܡܠܝܐ ܩܐ ܕܝܘܟܘܢ ܕܐܗܐ ܝܘܡܐ، ܕܗܡܘܢܐ ܝܘܢ ܒܬ ܫܩܠܝܬܘܢ ܝܘܬܪܢܐ ܡܢ ܚܘܝܫܬܗ. ܐܝܬܠܝ ܩܐ ܕܝܘܟܘܢ ܚܕ ܨܘܪܐ ܕܐܪܥܐ ܕܒܥܝܢ ܡܚܙܢܗ ܩܐ ܕܝܘܟܘܢ ܒܫܪܝܬܐ ܕܚܘܪܙܢ ܗܢܐ. ܝܠܗ ܚܕ ܨܘܪܐ ܕܐܪܥܐ ܝܢ map ܕܡܕܢܚܐ ܡܨܥܝܐ ܕܝܠܢܝܬܐ ܕܐܬܪܐ ܕܒܝܬ ܢܗܪܝܢ ܘܐܢ ܐܬܪ̈ܘܬܐ ܒܫܒܒܘܬܐ ܕܐܬܪܐ ܕܒܝܬ ܢܗܪܝܢ عراق، ܕܡܕܘܥܐ ܝܠܗ ܒܘܬ ܐܝܬܘܬܐ ܐܫܘܪܝܬܐ. ܫܡܝܥܐ ܝܬܘܢ ܡܕܒܪ ܠܐ ܝܠܗ ܡܢ ܢܘܟܪ̈ܝܐ ܘܫܝܢܝ̈ܐ ܩܕ ܥܡܐ ܐܫܘܪܝܐ ܦܝܫܠܗ ܡܫܝܐ ܡܢ ܦܬܐ ܕܒܪܝܬܐ، ܝܥܢܝ ܡܢ ܐܬܪܐ ܕܐܒܗ̈ܬܐ، ܐܝܡܢ ܢܝܢܘܐ ܢܦܠܗ، ܐܝܡܢ ܒܪܕܐ ܒܒܠ ܢܦܠܗ، ܝܢ ܒܒ ܐܠܘ ܢܦܠܗ، ܒܘܬ ܗܕܐ ܐܫܘܪܝܐ ܦܝܫܠܗ ܢܫܝܦܐ ܡܢ ܦܬܐ ܕܕܘܢܝܐ. ܐܦܢ ܒܡܬܚܐ ܕܫܢ̈ܐ ܝܪܝܟܐ ܕܥܒܪ ܐܢܐ ܡܘܕܝܘܟܘܢ ܝܘܢ ܠܐ. ܐܫܘܪܝܐ ܝܢ ܐܬܘܪ ܠܐ ܚܫܠܢ ܓܘ ܐܝܬܘܬܐ. ܐܦܢ ܡܫܚܛܘܝܬ̈ܐ ܓܘܪ̈ܐ ܗܘܐ ܠܗܘܢ ܡܢ ܥܡܐ ܐܫܘܪܝܐ ܠܘܬ ܓܪܒܝܐ ܘܒܪܕܐ ܠܝܘܪܘܦ، ܐܢܝ ܓܪܡܢܝܐ، ܐܨܠܝܗܝ ܝܠܗ ܚܕܟܡܐ ܥܫܝܪܬܐ ܕܝܗ ܐܨܠܝܗܝ ܝܠܗ ܐܫܘܪܝܐ، ܘܚܕܟܡܐ ܡܢ ܟܠܦܬ ܐܫܘܪܝܐ ܡܘܫܚܛ ܠܗܘܢ ܠܡܥܪܒܐ، ܚܕܟܡܐ ܡܢ ܠܡܕܢܚܐ، ܝܥܢܝ ܟܠ ܕܘܟܢ̈ܐ ܚܫ ܠܗܘܢ. ܘܐܬܐ ܠܗܘܢ ܗܕܟܐ ܓܘܗ ܓܘܗ ܬܫܥܝܬܐ ܗܠ ܫܪܝܬܐ ܕܕܪܐ ܕ20، ܐܝܡܢ ܚܕ ܩܘܡܐ ܐܘܡܬܢܝܐ ܩܘܡ ܠܗ ܓܘ ܒܢܝ̈ ܐܘܡܬܢ ܐܫܘܪܝܐ، ܫܘܪܐ ܡܛܠܒܐ ܒܩܪܢ ܗܩܘܝܬܐ ܐܘܡܬܢܝܐ. ܡܪܢ ܡܢ ܫܝܢܝ̈ܐ ܘܢܘܟܪ̈ܝܐ ܒܡܣܠܐ ܫܡܝܥܐ ܝܬܘܢ. ܚܕ ܡܢܝܗܝ ܒܩܪܚ ܠܗ ܫܝܢܝܐ، ܡܝܩܪܐ ܐܦܣܩܘܦܐ ܡܪܝ ܣܪ ܓܡܘܠ ܝܠܗ، ܐܝܡܢ ܫܘܪܐ ܠܗ ܗܘ ܒܗܝܪܬܐ ܕܚܕ ܡܢ ܐܦܣܩܘܦ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܕܪܝܐ ܚܒܛܐ ܓܘ ܥܕܬܢ ܝܡܝܬܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܢܝ ܢܘܒܠ ܠܗܘܢ ܠܩܕܡܐ ܐܗܐ ܬܚܡܢܬܐ ܩܕ ܐܫܘܪܝܐ ܦܪܝܩܐ ܡܢ ܦܬܐ ܕܕܘܢܝܐ، ܐܚܟܝ ܟܠܕܝܐ ܦܝܫܐ ܝܗܘܐ. ܝܥܢܝ ܐܚܟܝ ܣܪ ܓܡܘ ܘܗܕܣܬ ܕܝܗ، ܚܘܫܡܐ ܟܠܕܝܐ ܐܢܝ ܦܝܫܐ ܝܗܘܐ ܓܘ ܐܬܪܐ ܕܐܒܗ̈ܬܐ. ܒܥܝܢ ܡܚܙܢ ܠܘܟܘܢ ܚܕ ܨܘܪܐ ܕܐܪܥܐ. ܠܐ ܒܥܝܢ ܥܡܘܩܬܐ ܥܒܪܢ ܩܕ ܐܢܝ ܣܪ̈ܘܢܐ ܕܫܡܐ ܐܫܘܪܝܐ ܓܘ ܡܘܕܝ ܡܫܩܠܐ ܙܒܢܐ ܥܒܝܪܐ ܝܢܐ، ܡܘܕܝ ܥܒܝܕܐ ܝܢܐ، ܡܘܕܝ ܗܡܙܡܝܬ̈ܐ ܠܐ ܬܪܘܨܐ ܗܡܙܘܡܐ ܝܢܐ ܕܪܩܘܒܠ ܕܥܡܐ ܐܫܘܪܝܐ. ܐܡܪܐ ܝܬܘܢ ܩܕ ܐܚܢܢ ܐܫܘܪܝܐ ܦܝܫܐ ܫܝܦܐ ܡܢ. ܐܡܐ ܒܬ ܡܚܙܢ ܨܘܪܐ ܕܐܪܥܐ، ܡܚܙܢ ܦܝܫܐ ܝܗܘܐ ܡܘܪܝܙܐ ܘܓܪܝܫܐ ܫܢܬܐ ܕ1617 ܓܘ ܐܬܪܐ ܕܬܘܪܟܝܐ ܕܩܕܡ، ܥܕܢܐ ܕܥܘܣܡܢܠܝ، ܡܠܟ ܡܠܟܘܬܐ ܝܢ ܐܡܦܪܛܘܪܘܬܐ ܕܥܘܣܡܢܠܝ. ܐܡܐ ܦܘܚܝܢ ܡܚܕܝܗ ܦܝܫܐ ܝܗܘܐ ܙܒܝܢܐ ܒܚܕ ܚܙܘܩܐ ܐܡܪܝܟܝܐ ܒܗܝ ܥܕܢܐ، ܚܕܟܡܐ ܕܝܢܪ̈ܐ ܙܒܝܢܐ ܝܗܘܐ. ܗܕܝܐ ܛܝܡܐ ܕܐܗܐ map ܘܓܘܪܐ، ܗܐ، map ܪܒܐ ܓܘܪܐ ܝܠܗ، ܝܥܢܝ ܨܘܪܬܐ ܪܒܐ ܓܘܪܬܐ ܝܠܗ. ܐܢ ܒܥܝܬ ܙܒܢܬ ܚܕ ܣܚܬܐ ܡܢܗ، ܛܝܡܗ ܝܠܗ 2900 ܕܘܠܪ. ܐܢܐ ܐܝܬܠܝ ܚܕ ܨܘܪܬܐ ܕܐܪܥܐ ܒܘܫ ܙܥܘܪܐ ܡܢ ܕܐܗܐ ܢܩܫܐ ܕܐܪܥܐ ܓܘܪܐ. ܒܬ ܚܙܝܬܘܢ ܓܘ ܕܐܗܐ map، ܗܕܝܐ ܡܚܙܚ ܠܗ، ܐܘ ܕܡܚܙܐ ܠܗ ܩܐ ܕܝܘܟܘܢ، ܐܪܟ ܠܝܡܘܢ. ܒܬ ܚܙܝܬܘܢ ܠܕܐܗܐ ܓܒܐ ܘܠܕܐܗܐ ܓܒܐ ܟܬܝܒܐ ܝܢܐ ܐܡܘܬ̈ܐ ܕܝܢܐ ܒܚܝܐ ܒܗܝ ܥܕܢܐ، ܫܢܬܐ 1612، ܝܥܢܝ ܫܪܝܬܐ ܕܕܪܐ ܕ17 AD، ܡܢ ܒܬܪ ܡܫܝܚܐ. ܡܚܙܘܝܐ ܝܢܐ ܫܟܠܐ ܘܠܒܫܬܐ ܕܐܢܝ ܐܡܘܬ̈ܐ، ܝܢ nations، ܒܚܝܐ ܝܗܘܘ ܬܚܘܬ ܛܠܐ ܕܐܡܦܪܛܘܪܘܬܐ ܕܥܘܣܡܢܠܝܐ. ܒܚܙܝܬܘܢ ܠܥܠ ܝܢܐ ܓܪܝܟܝ، ܫܟܠܐ ܕܚܕ ܐܘܪܙܐ ܓܪܝܫܘ ܝܢܐ، ܓܪܝܟܐ، ܒܠܒܫܬܗ ܓܪܝܟܝܬܐ، ܝܘܢܝܐ. ܠܕܐܗܐ ܓܒܐ ܐܚܪܢܐ ܫܟܠܐ ܝܠܗ ܒܟܬܗ، ܐܘܦ ܝܘܢܝܬܐ ܝܠܗ. ܠܬܚܬ ܡܢܗ ܝܠܗ ܚܕ ܫܟܠܐ ܕܡܨܪܝܐ، Egyptian، ܟܬܝܒܐ ܝܢܐ ܒܠܒܫܬܗ ܕܡܨܪܝܐ ܒܗܝ ܥܕܢܐ ܓܘ ܕܪܐ 17، 1617. ܠܕܐܗܐ ܓܒܐ ܐܚܪܢܐ ܫܟܠܐ ܒܚܙܝܬܘܢ ܒܟܬܗ، ܐܘܦ ܗܝ ܠܒܫܬܐ ܓܘܠܐ ܕܡܨܪܝܐ ܒܗܝ ܥܕܢܐ. ܠܬܚܬ ܡܢ Egyptian ܒܚܙܝܬܘܢ ܚܕ ܕܟܪܐ ܒܠܒܫܬܗ ܐܬܪܝܬܐ، ܚܘܬܗ ܟܬܝܒܐ ܝܢܐ Assyrians. ܠܕܐܗܐ ܓܒܐ ܐܚܪܢܐ ܒܟܬܗ ܐܘܦ ܗܝ ܠܒܫܬܐ ܝܠܗ ܓܘܠܐ ܕܐܬܘܪܝܐ ܒܗܝ ܥܕܢܐ، ܓܘ ܫܪܬܐ ܕܕܪܐ 17. ܠܬܚܬ ܡܢܗ ܟܬܝܒܐ ܝܢܐ ܚܕ، ܡܘܚܙܝܐ ܝܢܐ ܚܕ ܫܟܠܐ ܕܚܕ ܥܪܒܝܐ، ܐܡܪܐ Arabic، Arabs. ܠܕܐܗܐ ܓܒܐ ܐܚܪܢܐ ܒܟܬܗ، ܐܘܦ ܗܝ ܒܕܗܝ ܠܒܫܬܐ ܕܥܪܒܝܐ ܒܗܝ ܥܕܢܐ. ܠܬܚܬ ܡܢܗ ܝܢܐ Persians. ܗܪ ܐܗܐ ܡܣܠܐ ܝܠܗ. ܐܘ ܕܡܚܙܡ ܠܗ. ܚܙܝܡܘܢ، ܐܢܐ ܒܬ ܐܙܠܢ ܩܘܪܒܐ ܕܐܗܐ ܫܟܠܐ. ܐܕܝܐ ܥܒܕ zoom ܒܬ ܥܒܕܝ ܠܚܕ ܡܢ ܕܐܢܝ ܫܟܠܐ ܕAssyrian. ܙܐ ܠܐܟܐ ܝܠܗ ܓܪܝܟܝܐ، ܠܐܟܐ ܝܠܗ ܡܘܡܪܝ، ܡܨܪܝܐ، ܐܫܘܪܝܐ، Assyrian، Arabs، Persian. ܐܘ ܕܡܓܘܙܢ ܠܗ ܚܕܟܡܐ ܨܘܪ̈ܐ ܛܪܐ ܩܕ ܐܢܝ ܫܟܠܐ ܐܚܪܢܐ ܕܒܟܬܬ̈ܐ ܡܚܙܚ ܠܗ ܩܬܝ. ܐܘܦ ܐܢܝ، ܐܗܐ ܒܟܬܐ ܕܝܠܗ ܠܒܝܫܬܐ ܕܝܘܢܝ̈ܐ، ܓܘܪܐ ܠܕܗܘ ܓܒܐ ܐܚܪܢܐ ܝܗܘܐ. ܐܗܐ ܝܠܗ ܠܒܝܫܬܐ ܕܚܕ ܢܫܝܐ ܡܨܪܝܬܐ، ܐܗܐ ܝܠܗ ܠܒܝܫܬܐ ܕܚܕ ܐܫܘܪܝܬܐ، ܠܒܝܫܬܐ ܕܐܫܘܪܝܐ ܒܗܝ ܥܕܢܐ، ܫܪܬܐ ܕܕܪܐ 17. ܐܗܐ ܝܠܗ ܠܒܝܫܬܐ ܕܥܪܒܝܐ، ܚܪܬܐ ܝܠܗ ܠܒܝܫܬܐ ܕܦܪܣܝܐ، ܝܥܢܝ ܐܝܪܢܝܐ ܐܡܪܚ ܠܗܘܢ. ܗܝܓܗ ܓܘ ܕܪܐ 17، ܐܗܐ ܐܬܪܐ ܕܐܝܪܢ ܠܐ ܝܗܘܐ ܦܝܫܐ ܝܕܝܥܐ ܒܫܡܐ ܕܐܝܪܢ، ܝܐ ܦܪܫܝܐ ܟܠܗ. ܐܘ ܕܡܨܝܢ zoom ܥܒܕܝܬܘܢ ܚܕܟܡܐ ܠܕܐܗܐ ܫܟܠܐ ܕܐܬܘܪܝܐ، ܩܕ ܚܙܝ ܠܝ ܫܡܐ ܕܐܬܘܪܝܐ ܟܬܝܒܐ ܚܘܬ ܫܟܠܗ. Zoom, zoom, zoom. ܚܕܟܡܐ focus ܥܒܕܢ ܠܫܟܠܐ. ܐܗܐ. ܢܒܠܘܢ ܚܕܟܡܐ ܫܟܠܐ ܠܓܒܐ ܕܫܟܠܐ، ܐܘܦܢ ܡܚܙܐ ܡܢܕܝܢ̈ܐ ܐܚܪ̈ܢܐ، ܫܒܘܩܘܢ ܕܚܙܝܡܘܢ. ܐܗܐ ܫܟܠܐ ܝܠܗ ܐܬܘܪܝܐ، ܚܘܬ ܫܡܗ ܟܬܝܒܐ ܝܢܐ Assyrian. ܠܐ ܐܡܪܝܬܘܢ ܣܪܓܘ ܕܐܕܝ ܫܘܠܐ ܟܬܝܒܐ ܫܡܐ ܬܡܐ ܝܢ ܥܒܕܐ ܕܝܢ. ܠܐ. ܡܪܡܘܢ ܠܗ ܫܟܠܐ ܠܕܗܘ ܩܕܡܝܐ، ܫܟܠܐ ܩܕܡܝܐ، ܕܐܗܐ ܝܘܢܝܐ، ܝܘܢܝܐ، Grecian ܟܬܝܒܐ ܝܢܐ ܚܘܬ ܫܡܗ، ܡܨܠܝܡܘܢ ܠܗ ܕܬܪܝ. ܐܘܐ ܡܨܪܝܐ، Egypt ܟܬܝܒܐ ܝܢܐ ܚܘܬ ܫܟܠܗ، ܘܕܐܗܐ ܫܟܠܐ ܠܐܟܐ. ܡܨܠܝܡܘܢ ܠܕܗܘ ܐܫܘܪܝܐ ܕܝܢ، ܐܢܫܐ ܕܝܢ ܝܠܗ. ܐܗܐ Assyrian، ܚܕܟܡܐ ܡܢ ܕܐܢܝ ܫܟܠܐ ܚܨܐ ܕܟܪܐ ܡܚܙܘܝܐ ܝܢܐ. ܒܬܪ ܚܨܐ ܡܚܙܘܝܐ ܝܢܐ ܫܟܠܐ. ܚܘܬ ܕܝܗ، ܚܘܬ Assyrian ܝܠܗ Arabic. ܒܩܪܝܬܘܢ ܚܒܪܐ ܕܥܪܒ ܠܐ ܝܠܗ، ܐܗܐ ܠܐܟܐ. ܘܬܚܘܬ ܡܢܗ Persian، Persian. ܦܬܘܚ ܠܗ zoom out. ܬܐ ܠܐܟܐ ܠܕܐܗܐ ܓܒܐ ܐܚܪܢܐ ܕܐܢܝ ܢܫ̈ܐ. ܠܐܟܐ ܟܬܝܒܐ ܝܢܐ ܚܘܬ ܕܐܢܝ ܫܡܢ̈ܐ، ܠܐ ܝܢܐ ܒܐܡܪܐ Assyrian، ܐܚܟܝ wife, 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 wife. ܡܥܢܝܐ ܐܗܐ ܝܠܗ wife ܕܗܘ ܓܪܝܟܝܐ، ܘܐܗܐ ܕܬܠܬܐ ܝܠܗ wife ܕܗܘ ܐܫܘܪܝܐ ܕܝܠܗ ܟܠܝܐ ܠܕܗܘ ܓܒܐ ܐܚܪܢܐ ܕܫܟܠܐ. ܪܒܐ ܨܦܝܝ ܥܒܕܐ، ܗܝܬܘܢ ܪܒܐ ܒܣܝܡܐ. ܫܩܠܦܘܢ ܠܗ كاميرا ܥܠܝ ܗܕܝܐ. ܝܢ ܡܨܠܝܡܘܢ ܠܕܐܗܐ ܫܟܠܐ ܐܚܪܢܐ. ܚܕ ܟܠܝܬܐ ܟܠܝܐ. ܦܪܩ ܡܢ ܕܐܗܐ ܡܣܠܐ. ܚܙܝܡܘܢ ܐܗܐ ܨܘܪܬܐ ܕܐܪܥܐ ܠܐܟܐ، ܝܠܗ ܗܪ ܐܝ ܕܥܠܠ، ܐܚܟܝ zoom ܥܒܝܕܐ ܝܘܚ ܠܕܐܗܐ ܕܘܟܬܐ، ܐܝܐ ܝܠܗ Middle East. ܘܫܟܠܐ ܩܕܡ ܚܙܐ ܠܗܘܢ ܩܐ ܕܝܘܟܘܢ ܪܒܐ ܡܢ ܪܚܩܐ ܓܪܝܫܐ، Saudi Arabia ܘܬܘܪܟܝܐ، ܐܗܐ ܓܒܐ، ܐܗܐ ܫܟܠܐ ܣܡ ܫܟܠܐ ܚܙܝܡܘܢ ܠܐܟܐ ܝܠܗ Mediterranean Sea، ܝܡܐ ܚܘܪܬܐ. ܕܐܟܝ ܝܠܗ ܒܪܩܩܐ. ܒܗܝ ܥܕܢܐ ܫܡܐ ܕܒܪܩܩܐ ܠܐ ܡܬܝ ܗܘܐ ܠܗ Gulf of Persia ܝܢ Gulf، ܠܐ، ܫܡܐ ܕܐܕܝ ܒܩܢܘܢ ܫܡܐ ܕܐܢܝ Gulf ܡܘܕܝ ܗܘܐ، ܫܡܐ ܕMediterranean Sea ܠܐ ܝܗܘܐ Mediterranean Sea ܒܗܝ ܥܕܢܐ، ܝܥܢܝ ܐܡܪܚ ܠܗ ܡܢ ܩܕܡ 400، 450 ܫܢ̈ܐ، ܐܡܐ ܦܝܫܐ ܝܠܗ ܬܘܪܨܐ. ܐܘܦ ܙܐ ܓܘ ܕܐܗܐ panorama view ܕܠܒܢܢ، ܣܘܪܝܐ، ܥܝܪܩ، ܐܝܪܢ ܠܕܐܗܐ ܓܒܐ ܘܥܠܘܠ ܡܢ ܬܘܪܟܝܐ، ܠܐ ܚܙܝܬܘܢ ܐܢܝ ܫܡܢ̈ܐ ܕܠܒܢܢ، ܣܘܪܝܐ، ܬܘܪܟܝܐ ܝܢ ܐܝܪܢ. ܠܐ. ܒܗܝ ܥܕܢܐ ܐܢܝ ܫܡܢ̈ܐ ܠܝܬ ܗܘܐ. ܩܐ ܛܘܦܣܐ ܠܐܟܐ ܓܘ ܠܒܢܢ، ܠܐܟܐ ܕܐܗܐ ܩܘܢܓܝܬܐ ܒܚܙܝܐ ܝܬܘܢ ܐܝܕܝ ܝܠܗ، ܠܐܟܐ ܐܚܟܝ ܟܬܝܒܐ ܝܠܗ ܫܡܐ ܣܘܪܝܐ ܒܩܪܝܢܐ ܣܪܝܘ، ܣܪܝܘ. ܐܕܝܐ ܕܥܒܪܬ أصلاً ܐܬܪܐ ܕܝܘܪܕܢܢ، Jordan، أصلاً ܠܝܬܢ ܠܐܟܐ ܫܡܐ ܠܐܟܐ. ܐܬܝܬܘܢ ܕܐܗܐ ܓܒܐ ܐܚܪܢܐ، ܠܐܟܐ ܐܝܟܐ ܕܝܠܗ ܥܝܪܩ. ܫܡܐ ܕܥܝܪܩ ܟܬܝܒܐ ܝܢܐ ܒܗܝ ܥܕܢܐ ܐܪܟ. ܐܪܟ. ܐܪܟ ܐܬܝܐ ܝܠܗ ܡܢ ܫܡܐ ܕܡܕܝܢܬܐ ܥܬܝܩܬܐ ܕܐܫܘܪ ܐܘܪܘܟ، ܐܘܪܘܟ. ܝܣܩܝܬܘܢ ܠܥܠܘܠ ܠܐܟܐ، ܚܙܝܬܘܢ ܫܡܐ ܠܐܟܐ ܕܐܢܝ ܓܒܢ̈ܐ، ܐܬܘܬ̈ܐ ܪܒܐ ܙܥܘܪ̈ܐ. ܟܬܝܒܐ ܠܐ ܝܠܗ ܟܬܝܒܐ ܐܝܪܢ ܝܢ ܦܪܫܝܐ، ܟܬܝܒܐ ܝܠܗ ܡܝܕܝܐ، ܝܢ Medes ܟܬܝܒܐ ܝܢܐ. ܠܥܠܘܠ أصلاً ܠܐ ܚܙܝܬ ܠܗ ܫܡܐ ܕܬܘܪܟܝܐ، Ottoman Empire, nothing, nothing. ܘܐܝܐ ܐܪܝܐ ܠܥܠܘܠ ܠܐܟܐ ܝܗܘܐ ܛܘܪܢܐ ܕܗܟܪܝ، ܙܐ ܐܗܐ ܝܠܗ ܝܡܐ ܕܐܘܪܡܝ. ܩܐ ܝܡܐ ܕܐܘܪܡܝ ܟܬܝܒܐ ܝܢܐ ܐܘܪܡܬ. ܠܫܢܐ ܬܘܪܟܝܐ ܝܠܗ. ܐܗܐ ܝܡܐ ܕܐܘܪܡܝ ܠܐܟܐ، ܐܘܪܡܬ. ܫܡܢ̈ܐ ܕܪܒܐ ܡܬܘܬ̈ܐ ܟܬܝܒܐ ܝܢܐ، ܐܝܢܐ ܒܕܘ ܠܐ ܐܙܠ ܬܘܪܟܝܐ. ܐܘܦ ܚܕ ܫܡܐ ܕܐܬܘܪܝܐ، ܐܢܐ ܡܬܘܬ̈ܐ ܕܐܬܘܪܝܐ ܡܪܙܒܢ̈ܐ ܕܠܝܟܐ ܕܐܘܪܡܝ ܠܐ ܚܙܝܬ ܠܗܘܢ ܠܐܟܐ، ܓܘ ܕܐܗܐ scene، ܐܗܐ ܡܚܙܝܬܐ ܕܐܢܝ ܫܡܢ̈ܐ ܕܝܢ ܦܢܝܬ̈ܐ ܝܢ ܫܡܐ ܕܗܘܠܟܐ ܓܝܠܘܬ، ܝܪܬ، ܬܚܘܡܐ، ܠܝܬ، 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 أبداً. ܘܠܐ ܐܚܟܝ ܓܝܠܘܬ ܝܢ ܫܪܘܬܐ ܐܬܘܪܝܐ، ܐܝܢܐ ܡܬܘܬ̈ܐ ܕܝܢܐ ܐܚܪ̈ܢܐ ܓܘܗ ܠܐ ܚܙܝܬ ܠܗ ܫܡܐ ܠܐܟܐ. ܟܠܝܗܝ ܝܢܐ ܫܡܢ̈ܐ ܬܘܪܟܝܐ ܝܢ ܥܘܣܡܢܠܝܐ ܒܗܝ ܥܕܢܐ. ܩܡܘܕܝ ܝܐ؟ ܩܡܘܕܝ؟ ܣܒܒ ܬܘܪܟܝܐ ܒܝܠܗ ܡܫܝ ܠܗ ܐܝܬܘܬܐ ܕܟܠ ܡܠܬܐ ܝܗܘܐ ܚܘܕܢܐ ܬܘܪܨܐ ܕܝܗ. ܐܘܦ ܫܡܐ ܕܥܪܒܝܐ ܩܐ ܟܡܐ ܕܪ̈ܐ ܓܘܪܒ ܠܗܘܢ ܫܝܦܝ ܠܗ، ܫܝܦܝ ܠܗ، ܫܝܦܝ ܠܗ. ܠܐ ܗܘܝ ܠܗܘܢ، ܒܚܪܬܐ ܠܐ ܗܘܝ ܠܗܘܢ ܡܢܬܝܢ̈ܐ. ܙܐ ܡܩܪܢ ܠܘܟܘܢ ܫܡܢ̈ܐ ܕܐܢܝ، ܐܝ ܝܠܗ Red Sea. ܡܒܝܘܢܐ ܝܠܗ ܓܘ ܕܐܗܐ ܫܟܠܐ Red Sea. ܚܕܟܡܐ ܡܨܠܝܡܘܢ، ܠܐ، ܠܐ ܝܠܗ ܡܒܝܘܢܐ. ܣܘܩܘܢ ܠܐܟܐ ܥܠܘܠ ܥܒܕܐ، ܓܘ ܕܐܗܐ ܫܟܠܐ ܩܕܡܝܐ. Okay، ܠܐܟܐ ܡܟܬܒܐ. ܙܐ ܡܢ Red Sea، ܐܝܐ ܝܠܗ Red Sea. ܐܝܐ ܝܠܗ ܒܪܩܩܐ، ܐܢܝ ܩܪܢ ܒܪܩܩܐ ܕܐܫܘܪܝܐ. ܦܪܣܝܐ ܩܪܝ ܠܗ Persian Gulf، ܥܪܒܝܐ ܩܪܝ ܠܗ Arabian Gulf. ܐܝܢܐ ܒܘܫ ܕܘܙ ܝܗܘܐ ܒܪܩܩܐ ܕAssyrian Gulf. ܣܒܒ Assyrian ܝܘܡ ܗܘܝ ܠܐܟܐ ܡܢ ܩܕܡ ܕܐܢܝ ܡܠܬ̈ܐ ܐܚܪ̈ܢܐ. ܐܝܐ ܝܠܗ Red Sea، Red Sea ܒܗܝ ܥܕܢܐ ܦܠܚܐ ܫܡܐ ܐܚܪܢܐ. ܐܝܐ ܝܠܗ ܝܡܐ ܣܡܘܩܬܐ، ܐܝܐ ܝܠܗ ܝܡܐ ܚܘܪܬܐ. ܠܐܟܐ ܝܠܗ ܝܡܐ ܟܘܡܬܐ، Black Sea. ܐܝܐ ܝܠܗ، ܡܘܕܝ ܩܪܝ ܠܗ ܐܝܐ، ܐܝܐ ܝܡܐ ܕܠܐܟܐ ܥܠܘܠ ܡܢ ܛܗܪܢ. ܩܙܘܝܢ ܝܠܗ، ܡܘ ܩܪܐ ܚܕ ܝܡܐ. بحر قزوين. ܩܙܘܝܢ، بحيرة قزوين ܝܠܗ، ܗܕܟܐ ܫܡܐ ܐܝܬܠܗ، ܩܙܘܝܢ ܝܠܗ ܠܐܟܐ. ܐܝܢܐ ܐܘܦ ܫܡܐ ܫܘܚܠܦ. ܥܒܕܐ ܝܬܘܢ ܒܣܝܡܐ، ܩܕ ܡܢ ܡܚܙܝܬܘܟܘܢ. So ܫܡܢ̈ܐ ܕܦܝܫܐ ܝܢܐ ܡܘܕܟܪܐ ܩܐ ܕܐܢܝ ܝܡܬ̈ܐ ܐܡܪܚ ܠܗ Gulf، Gulf، Arabian، Assyrian Gulf، ܦܝܫܐ ܝܗܘܐ ܝܕܝܥܐ ܒܗܝ ܥܕܢܐ، ܟܐ ܡܬܢ ܒܪܟܘܟܝ، ܩܡܬܐ ܩܪܚ ܗܘܐ ܠܗܘܢ ܒܪܟܘܟܝ، ܠܐ ܝܠܗ؟ ܥܒܕܐ، ܐܚܢܢ ܒܘܫ ܣܒ̈ܐ ܝܬܘܢ ܡܢܝ، ܝܕܥܝܬܘܢ ܕܐܗܐ ܡܣܠܐ. ܐܝܢܐ ܐܕܝܐ ܩܪܚ ܠܗܘܢ ܒܪ ܥܝܢܐ. ܒܪ ܥܝܢܐ ܐܗܐ Gulf، ܗܝ ܥܕܢܐ ܐܝܟ ܕܝܠܗ ܟܬܝܒܬܐ ܓܘ ܕܐܗܐ map، ܕܝܠܗ ܫܘܠܛܢܐ ܕܥܘܣܡܢܠܝܐ ܡܘܝܠܗ ܐܝܬܘܬܐ، ܫܢܬܐ 1612، ܒܫܪܬܐ ܕܕܪܐ ܕ17، ܐܝܐ ܐܡܝܢܐܝܬ ܬܚܪܝܬܘܢ ܠܗ. ܫܡܗ the Sea الكتف. الكتف. الكتف ܥܪܒܝܐ ܐܡܪܝ ܩܪܘܫܐ ܩܪܝ الكتف. ܝܥܢܝ ܓܫܩܝܬܘܢ سعودي Arabia، ܐܗܐ Gulf ܠܕܐܗܐ ܓܒܐ ܝܠܗ، ܩܐ ܛܘܦܣܐ الكتف اليميني ܩܪܝ ܫܡܐ ܩܠܐ ܥܪܒܝܐ. ܝܥܢܝ ܒܪܩܩܐ ܐܝܟ ܕܢܘܪܘܫ ܝܠܗ ܕܐܗܐ ܐܬܪܐ ܕܥܪܒܝܐ ܣܥܘܕܝܐ ܥܪܒܝܐ. ܐܚܪܢܐ ܠܐ ܒܥܝܢ ܐܙܠܢ ܡܦܠܚ، ܐܚܪܢܐ ܨܠܡܘܢ ܩܐ ܓܢܘܟܘܢ. ܫܡܗ ܝܗܘܐ DC of الكتف. ܠܫܢܐ ܥܪܒܝܐ الكتف. ܠܕܐܗܐ ܓܒܐ ܐܚܪܢܐ ܣܥܘܕܝܐ ܥܪܒܝܐ، جدة ورياض ومكة ومدينة، ܝܠܗ Red Sea، ܝܥܢܝ ܝܡܐ ܣܡܘܩܬܐ، ܒܪܠܓܐ ܕܡܨܪ ܘܣܥܘܕܝܐ ܥܪܒܝܐ. ܐܝ ܩܠܐ DC of مكة. DC of مكة. ܥܠ ܝܣܩܬ ܓܘ ܐܬܪܐ ܕܥܝܪܩ ܕܩܕܡ ܒܨܪܐ ܝܠܗ ܘܢܗܪܐ ܕܩܠܐ ܕܦܘܪܬ. أصلا ܫܡܢ̈ܐ ܕܐܢܝ ܢܗܪ̈ܘܬܐ ܠܐ ܝܢܐ ܟܬܝܒ̈ܐ. ܐܚܟܝ ܗܘ ܡܢܕܝ ܕܝܢܐ ܟܬܝܒ̈ܐ ܒܪܠܓܐ ܕܢܗܪܐ ܕܩܠܐ ܕܦܘܪܬ ܚܙܚ ܝܠܗ ܫܡܐ ܕܐܪܟ. ܐܪܟ. ARC ܡܘܬܒܐ ܝܢܐ ܬܡܐ. So ܐܝܐ ܠܐ ܝܠܗ ܒܝܕܥܝܐ ܩܕ ܓܘ ܕܪܐ ܕ17 ܐܝ ܫܡܐ ܕܥܝܪܩ ܡܢ ܬܡܐ ܒܪܝܐ ܝܠܗ، ܠܐ ܝܘܢ ܒܚܫܒܐ ܣܒܒ ܐܢܓܠܣܢܝ̈ܐ ܡܢ ܐܬܐ ܠܗܘܢ ܥܒܪܘ ܬܡܐ، ܗܘ ܐܪܥܐ ܝܪܘܕܐ ܩܪܐ ܡܝܣܘܦܘܬܡܝܐ، ܐܝ ܝܠܗ ܚܒܪܐ ܕܝܘܢܝܐ، ܡܝܣܘܦܘܬܡܝܐ. ܘܡܥܢܝܐ ܕܡܝܣܘܦܘܬܡܝܐ ܝܠܗ ܐܪܥܐ ܒܝܠ ܬܪܝ ܢܗܪ̈ܘܬܐ. ܝܥܢܝ ܐܪܥܐ ܡܘܫܬܝܬܐ ܒܝܠ ܬܪܝ ܢܗܪ̈ܘܬܐ. ܝܢ ܒܝܬ ܢܗܪܝܢ. ܝܘܢܝ̈ܐ، ܚܒܪܐ ܕܒܝܬ ܢܗܪܝܢ ܦܝܫܐ ܝܠܗ ܡܘܦܠܚܐ ܒܡܠܟ̈ܐ ܕܐܬܘܪ̈ܝܐ ܩܕܡܝ̈ܐ ܩܐ ܕܐܗܐ ܐܪܥܐ ܩܪܝ ܗܘܘ ܡܕ ܐܫܘܪ. ܐܝܡܢ ܓܐܘܓܪܦܝܐ ܕܐܗܐ ܐܪܥܐ ܒܥܝ ܝܕܥܝ ܗܘܘ ܠܗ، ܝܕܥܝ ܗܘܘ ܠܗ ܒܫܡܐ ܕܒܝܬ ܢܗܪܝܢ. ܡܓܠܚܐ ܓܘ ܐܡܪܝܟܐ. ܫܡܐ ܕܐܬܪܐ ܝܠܗ ܐܡܪܝܟܐ. ܐܝܬܠܗ ܚܕ ܫܡܐ ܐܚܪܢܐ ܕܡܕܥܝ ܓܘ ܕܐܗܐ ܐܡܪܝܟܐ ܟܡܐ state ܐܝܬܢ، ܝܐܡܪܝ ܠܗ United States of America. United States ܝܩܪܝ ܠܗ. ܗܪ ܡܐܟ ܥܒܕ، ܐܢܐ ܡܣܠܬ ܡܬܝܬܐ ܫܡܢ̈ܐ ܠܐܬܪ̈ܘܬܐ ܠܝܒܫܝܬ̈ܐ، ܫܩܝܠܐ ܝܢܐ ܡܢ ܐܫܘܪ̈ܝܐ ܩܕܡܝ̈ܐ، ܣܒܒ ܐܢܝ ܝܢܐ ܩܕܡܝ̈ܐ، ܐܘܡܬܐ ܩܕܡܝܬܐ ܝܗܘܐ ܐܫܘܪ̈ܝܐ. So ܒܚܙܝܐ ܝܘܚ ܐܗܐ ܫܡܐ ܕܐܪܟ ܝܠܗ ܝܢ ܒܪܡܙܐ ܝܠܗ ܠܥܝܪܩ ܒܚܫܒܢ ܒܗܝ ܥܕܢܐ، ܐܝܢܐ ܒܗܝ ܥܕܢܐ ܒܪܡܙܐ ܝܗܘܐ ܠܐܘܪܘܟ. ܣܒܒ ܡܕܝܢܬܐ ܕܐܘܪܘܟ ܥܪܒܝܐ ܩܪܝ ܠܗ ܘܪܟܐ ܗܕܝܐ، ܘܪܟܐ. ܐܝܐ ܝܗܘܐ ܚܕ ܡܢ ܡܕܝܢܬ̈ܐ ܦܝܫܬܐ ܝܗܘܐ ܥܠ ܦܬܐ ܕܐܪܥܐ. ܣܒܒ ܒܢܝܢܐ ܕܝܗ ܪܒܐ ܝܪܝܟܐ ܝܗܘܐ، ܘܣܗܡܐ ܬܚܬܝܐ ܕܝܗ ܦܝܫܐ ܛܫܐ ܬܚܘܬ ܥܦܪܐ، ܘܐܝܐ ܦܝܫܬܐ ܝܠܗ ܝܕܝܥܬܐ ܓܘ ܕܪܐ ܕܥܒܪ. ܠܝܬ ܠܢ ܫܘܠܐ ܡܢ ܕܐܗܐ. ܝܣܩܚ ܥܠܠ ܚܙܝܬܘܢ ܐܬܪܐ ܕܐܝܪܢ ܐܨܠܢ ܝܠܗ ܡܕܘܥܐ ܗܘܐ ܝܠܗ ܐܬܪܐ ܕܦܪܣܝܐ. ܡܕܝܐ ܡܘܬܒܐ ܝܢܐ ܬܡܐ. ܠܝܟܐ ܕܐܘܪܡܝ، ܐܘܪܡܝܬ، ܐܘܪܡܬ ܝܢܐ ܡܘܬܒܐ ܫܡܗ. ܐܢܝ ܬܘܪܟܝܐ. ܐܗܐ Black Sea، ܕܚܕ ܣܗܡܐ ܓܘܪܐ ܡܢ ܫܪ̈ܘܬܐ ܐܬܘܪ̈ܝܐ، ܡܢ ܢܦܠܬܐ ܕܐܬܘܪ ܗܘܐ ܠܗ ܘܒܒܠ ܘܢܝܢܘܐ، ܐܬܘܩܝܢ ܗܩܬ ܩܐ ܕܝܘܟܘܢ، ܡܘܫܚܛ ܠܗܘܢ ܠܓܪܒܝܐ، ܐܢܝ ܒܐܘܪܚܐ ܝܗܘܘ ܩܐ ܝܒܫܬܐ ܕܝܘܪܘܦ، ܝܥܢܝ continent of Europe. Congregate ܥܒܝܕܐ ܠܗܘܢ ܟܠܝܬܐ ܩܕܡܝܬܐ ܝܗܘܐ ܠܬܝܡܢܐ ܕܐܗܐ Black Sea. ܒܗܝ ܥܕܢܐ ܫܡܐ ܕ Black Sea، ܐܢܝ ܝܘܪܘܦܢܝ̈ܐ ܡܘܬܒܐ ܗܘܐ ܫܡܐ، ܫܡܗ ܝܗܘܐ the Euxine Sea، the Euxine، ܗܠ Euxine ܗܠ ܡܕܐ ܡܘܕܝ ܝܠܗ ܡܥܢܝܘܗ. ܐܚܟܝ ܐܢ ܫܡܢ̈ܐ ܕܗܠ ܐܕܝܐ ܦܝܫܐ ܝܢܐ، ܝܗܘܐ ܫܡܢ̈ܐ ܕܐܢܝ ܡܕܝܢܬ̈ܐ. ܡܪܕܢ، ܩܐ ܕܝܪܒܟܪ ܫܡܐ ܝܠܗ ܬܡܐ ܟܬܝܒܐ ܐܚܟܝ ܕܝܪ. ܐܘܠܬܘ ܡܢ ܕܝܪ ܝܠܗ ܫܡܐ ܕܗܪܢ. ܒܒܢ ܐܒܪܗܡ ܐܬܐ ܠܗ ܡܘܪ ܐܘܪ، ܣܩ ܠܗ ܚܝܐ ܠܗ ܓܘ ܗܪܢ، ܗܪܢ. ܐܘܪܗܝ، ܕܢܓܝ ܒܢ، ܐܘܪܗܝ. ܐܝܢܐ ܐܢܝ ܫܡܢ̈ܐ ܕܐܘܪܗܝ، ܠܝܬ ܫܡܢ̈ܐ ܕܐܬܘܪ̈ܝܐ ܬܡܐ. ܨܠܬ ܐܘܠܬܘܟ، ܐܬܪ ܕܠܒܢܢ، ܒܗܝ ܥܕܢܐ ܓܘ ܕܐܗܐ ܡܦܐ ܒܩܪܝܐ ܝܢܐ ܣܘܪܝܐ، ܣܘܪܝܐ. ܐܙܠ ܚܕܟܐ ܠܡܕܢܚܐ، ܐܝܟܐ ܕܝܠܗ ܗܕܝܐ ܐܬܪ ܣܘܪܝܐ، ܗܘ ܐܬܪܐ ܒܗܝ ܥܕܢܐ ܓܘ ܕܪܐ 17 ܒܩܪܝܐ ܝܢܐ ܠܐܟܐ ܓܘ ܕܐܗܐ ܣܘܪܐ ܕܐܪܥܐ، ܐܝܕܝ ܕܝܡܝܢܐ ܦܫܐ، ܐܝܕܝ ܕܝܡܝܢܐ ܦܫܐ ܠܐܟܐ ܣܒܒ ܐܗܐ ܡܦܐ ܠܐܟܐ ܠܩܘܪܒܝ. ܝܠܗ ܫܡܐ ܕܗܘ ܐܬܪܐ ܒܗܝ ܥܕܢܐ ܐܠܝܕܘܠܝ، ܐܠܝܕܘܠܝ. ܗܘ ܚܒܪܐ ܕܗܘ ܒܒܢ ܐܬܘܪܝܐ ܕܡܘܦܠܚ ܠܗ ܓܠܓܘܠܝ، ܓܠܓܠܬܐ، ܐܒܐ ܗܪ ܗܘ ܪܬܡܐ ܝܠܗ. ܐܠܝܕܘܠܝ، ܐܠܝܕܘܠܝ. ܠܐ ܡܘܚܫܐ ܫܡܐ ܕܐܢܫܐ ܝܠܗ ܘܠܐ ܐܠܝܕܘܠܝ. ܩܐ ܣܘܪܝܐ ܒܩܪܝܐ ܐܠܝܕܘܠܝ. ܡܢ ܒܬܪ ܢܦܠܬܐ ܕܐܡܦܪܛܘܪܘܬܐ ܕܥܘܣܡܢܠܝ̈ܐ، ܐܢܝ ܫܡܢ̈ܐ ܩܕܡܝ̈ܐ ܕܥܪܗܘܢ ܡܢܕܪܫ ܠܕܐܢܝ ܦܢܝ̈ܬܐ، ܐܢܝ ܫܡܢ̈ܐ ܕܡܕܝܢܬ̈ܐ ܥܬܝܩ̈ܐ ܕܐܬܘܪ̈ܝܐ، ܐܢܝ archaeologists ܘAssyriologists ܓܘ ܕܪܐ ܕ19 ܐܝܡܢ ܫܘܪܐ ܠܗܘܢ ܦܠܬܘܫܐ، ܡܚܣܪ ܗܢܪܝ ܠܘܝܕ، ܗܘܪܡܙܕ ܪܣܡ، ܒܚܙܝܐ ܐܢܝ ܡܕܝܢܬ̈ܐ ܥܬܝܩ̈ܐ ܕܐܒܗ̈ܬܢ ܫܘܪܐ ܦܠܛܐ ܠܦܬܐ، ܘܐܢܝ ܡܕܝܢܬ̈ܐ ܘܡܬܘ̈ܬܐ ܕܐܬܘܪ̈ܝܐ ܕܝܢܐ ܚܝܐ ܓܘܝܗܝ ܡܢ ܕܐܢܝ ܕܪ̈ܐ، ܡܢ ܒܬܪ ܕܪܐ ܕ17 ܗܠ ܕܪܐ ܕ19، ܒܚܙܝܐ ܡܢܕܪܫ ܦܠܛܐ ܝܢܐ. ܡܚ ܡܕܝܢܬܐ ܕܐܘܪܡܝ، ܡܚ ܕܐܢܝ ܡܕܝܢܬ̈ܐ ܕܐܪܒܥܐ ܐܠܘ، ܢܝܢܘܐ، ܐܫܘܪ، ܟܠ ܦܠܛܐ. ܐܢ ܚܙܝܬܘܢ ܠܗܘܢ ܩܬܘܟܘܢ ܐܢܝ ܡܦ̈ܐ ܕܝܢܐ ܓܪܝܫܐ ܓܘ ܐܝ ܥܕܢܐ ܫܪ ܕܪܐ ܕ17، ܒܚܙܝܬܘܢ ܫܡܢ̈ܐ ܦܪ̈ܝܫܐ ܫܚܠܘܦܐ ܝܢܐ ܓܘܗ ܓܘܗ. ܐܝܢܐ ܒܥܕܢܐ ܕܥܘܣܡܢܠܝ̈ܐ ܕܚܘܟܡ ܠܗܘܢ ܓܘ ܡܕܢܚܐ ܡܨܥܝܐ ܩܐ 500 ܫܢ̈ܐ، ܡܢ ܒܬܪ ܛܪܝܕܐ ܠܗܘܢ ܡܘܓܘܠܝ̈ܐ ܡܢ ܐܬܪܐ ܕܒܝܬ ܢܗܪܝܢ ܘܓܘ ܐܝܪܢ، ܓܘ ܦܪܝܣܐ ܓܢܗ، ܩܐ 500 ܫܢ̈ܐ، ܐܢܝ ܐܬܪ̈ܘܬܐ ܕܒܝܬ ܥܡܪܐ ܕܐܒܗ̈ܬܢ ܦܝܫ ܠܗܘܢ ܓܘ ܐܝܕܬ̈ܐ ܕܥܘܣܡܢܠܝ̈ܐ. ܥܘܣܡܢܠܝ̈ܐ ܛܘܠܗ ܒܟܐܦܐ. They committed genocide. ܝܥܢܝ قتل عام ܥܒܕ ܠܗܘܢ ܥܠ ܟܠ ܡܠܬܐ. ܥܠ ܩܘܪܕܝ̈ܐ، ܥܠ ܦܪ̈ܣܝܐ، ܥܠ ܐܫܘܪ̈ܝܐ، ܥܠ ܝܘܢܝ̈ܐ، ܥܠ ܐܪ̈ܡܢܝܐ، ܟܠ ܟܣܝܚܐ ܠܗܘܢ. ܐܚܟܝ ܐܚܢܢ ܐܫܘܪ̈ܝܐ ܝܘܚ lucky، ܙܐ ܟܠ ܐܡܦܪܛܘܪܘܬܐ ܕܥܘܣܡܢܠܝ̈ܐ، ܥܕܢܐ ܕܚܝܘܬܐ ܕܥܘܣܡܢܠܝ̈ܐ ܬܡܐ ܩܐ 500 ܫܢ̈ܐ، ܟܠ ܐܬܪ̈ܘܬܐ ܕܡܕܢܚܐ ܫܩܝܠܐ ܝܗܘܐ. ܚܝܫܐ ܗܘܐ ܗܠ ܡܪܘܟܘ، ܬܘܢܣ، ܠܝܒܝܐ، ܡܨܪ، ܐܢܝ ܗܘܐ ܚܟܘܡܐ ܬܡܐ. ܘܠܕܐܗܐ ܓܒܐ ܗܪ ܓܘ ܠܒܐ ܕܝܘܪܘܦ ܥܒܝܪܐ ܝܗܘܐ. ܡܨܪ ܫܩܝܠܐ ܗܘܐ، ܟܠ ܝܗܘܐ ܚܘܬ ܡܫܬܐܠܢܐ. ܐܚܟܝ ܗܝ ܐܪܥܐ ܐܚܪܬܐ ܫܘܠܛܢܐ ܕܥܘܣܡܢܠܝ̈ܐ ܠܐ ܝܠܗ ܝܗܝܪܐ ܥܒܪ ܓܘܗ، ܣܒܒ ܠܐ ܝܗܘܐ ܐܬܘܪ ܠܐ ܫܒܩܝ ܝܗܘܐ ܒܝܬ ܛܘܪ̈ܐ، ܛܘܪ̈ܢܐ ܕܗܟܪܝ. ܠܝܬ ܗܘܐ ܐܝܬܘܬܐ ܕܥܘܣܡܢܠܝ̈ܐ ܬܡܐ. ܒܕܐܢܝ ܫܢ̈ܐ ܐܚܪ̈ܝܐ ܒܣܘܙܓܪܐ ܕܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܣܘܠܛܢܐ ܕܥܘܣܡܢܠܝ̈ܐ، ܥܘܣܡܢܠܝ̈ܐ ܘܡܨܢ ܫܕܪܝ ܗܘܘ ܚܕܟܡܐ ܓܢܕܪܡܐ ܬܡܐ، ܓܢܕܪܡܐ ܝܠܗ ܦܘܠܝܣ ܕܝܗ ܬܡܐ. ܐܟܝ ܚܕ symbolic gesture ܝܗܘܐ، ܝܥܢܝ ܚܕ ܡܢܕܝ ܪܡܙܢܝܐ ܝܗܘܐ. ܐܝܢܐ ܩܕ ܣܘܠܛܢܐ ܕܥܘܣܡܢܠܝ̈ܐ ܗܘܝ ܗܘܐ ܠܗ ܡܫܬܐܠܢܘܬܐ ܠܐܪܥܐ ܐܚܪܬܐ، ܐܬܪܐ ܐܚܝܪܐ ܕܐܬܘܪ̈ܝܐ ܓܘ ܛܘܪ̈ܢܐ ܕܗܟܪܝ، ܕܝܗܘܐ ܝܪܝܟܘܬܗ 500 ܡܝܠܐ. ܝܥܢܝ ܒܘܫ ܙܘܕܐ ܡܢ ܡܕܝܢܬܐ ܕܡܘܕܣܬܘ، ܡܘܕܣܬܘ ܗܠ ܠܘܣ ܐܢܓܠܣ ܝܠܗ 300 ܡܝܠܐ. ܝܥܢܝ ܐܢ ܨܠܬ ܗܠ ܬܚܘܒܐ ܕܡܟܣܝܟܘ ܗܘܐ ܠܗ 500 ܡܝܠܐ. ܐܬܪܐ ܕܐܬܘܪ̈ܝܐ ܝܗܘܐ ܡܐܟ ܦܠܓܐ ܕܟܠܝܦܘܪܢܝܐ، ܝܪܝܟܘܬܗ ܐܡܪܚ ܠܗ، ܒܘܫ ܙܘܕܐ ܡܢ ܦܠܓܐ ܕܟܠܝܦܘܪܢܝܐ. ܙܐ ܟܡܐ ܐܬܪܐ ܐܚܝܪܐ ܝܗܘܐ، ܝܥܢܝ ܟܡܐ ܐܪܥܘܬܐ ܪܘܝܚܬܐ ܝܗܘܐ. ܘܐܝܐ ܝܗܘܐ ܝܪܝܟܘܬܗ، ܦܬܝܘܬܗ ܝܗܘܐ 200 ܡܝܠܐ. ܐܢ ܐܗܐ ܐܬܪܐ ܕܐܒܗ̈ܬܢ ܩܪܝ ܗܘܘ ܠܗ ܐܬܪܐ ܕܒܝܬ ܛܘܪܐ، ܝܢ ܒܝܬܐ ܕܛܘܪ̈ܢܐ. ܗܟܪܝ ܡܟܪܝ، ܐܗܐ ܝܠܗ ܚܒܪܐ ܬܘܪܟܝܐ ܕܝܢ ܡܘܬܒ ܠܗ ܬܡܐ ܠܕܐܢܝ ܛܘܪ̈ܢܐ. ܫܪܝܪܘܬܐ ܕܐܠܗܐ ܝܠܗ ܩܕ ܥܘܣܡܢܠܝ̈ܐ ܐܝܡܢ ܕܐܢܝ ܡܦ̈ܐ ܘܐܚܪ̈ܢܐ ܡܐܟ ܕܝܗ ܕܝܢܐ ܓܪܝܫܐ، ܐܢܝ ܓܪܝܫܐ ܝܢܐ ܐܢܝ ܡܦ̈ܐ ܩܕ ܦܝܫܝ ܩܐ ܬܫܥܝܬܐ، ܩܕ ܡܚܙܝ ܩܕ ܗܝ ܥܕܢܐ ܕܐܢܝ ܚܟܘܡܐ ܗܘܘ، ܟܠ ܐܢ ܐܗܐ ܐܪܥܘܬܐ ܪܘܝܚܬܐ. ܗܠ North Africa ܝܗܘܐ ܚܘܬ ܛܠ ܬܘܪܟܡܢ. So ܓܘܪܒܐ ܝܢܐ ܒܠܣܝ ܠܗܘܢ ܐܢܝ ܡܠܬ̈ܐ ܓܘ ܕܐܢܝ، ܝܥܢܝ ܡܘܬܪܝ ܩܐ ܒܠܫܢܐ ܐܢܓܠܣܢܝܐ ܝܥܢܝ they committed genocide. ܝܥܢܝ ܡܘܦܠܚ ܠܗܘܢ ܐܗܐ policy ܕܩܛܠ ܥܡܐ، ܐܚܢܢ genocide ܩܪܚ ܠܗ ܩܛܠ ܥܡܐ. ܩܕ ܩܛܠܬ ܠܗ ܚܕ ܥܡܐ، ܠܫܢܐ ܕܝܗ ܒܠܣܬ ܠܗ، ܐܝܬܘܬܐ ܕܝܗ ܒܠܣܬ ܠܗ، ܫܡܢ̈ܐ ܕܡܕܝܢܬ̈ܗ، ܦܢܝ̈ܬܐ ܕܝܗ ܒܫܝܦܬ ܠܗܘܢ ܡܢ ܥܠ ܨܘܪܐ ܕܐܪܥܐ map، ܐܝܢܐ my God ܠܐ ܗܘܐ ܠܗܘܢ ܡܢܬܝܢ̈ܐ. ܐܢ ܡܢ ܩܕܡ ܡܢܗ ܡܘܓܘܠܝ̈ܐ ܠܐ ܗܘܐ ܠܗܘܢ ܡܢܬܝܢ̈ܐ، ܗܪ ܒܕܐܗܐ policy. ܐܢ ܡܢ ܩܕܡ ܡܘܓܘܠܝ̈ܐ ܝܗܘܐ ܥܒܣܝ̈ܐ ܥܪܒܝܐ ܠܐ ܗܘܐ ܠܗܘܢ ܡܢܬܝܢ̈ܐ. ܐܢ ܡܢ ܩܕܡ ܥܒܣܝ̈ܐ ܥܪܒܝܐ ܝܗܘܐ ܣܣܢܝ̈ܐ ܦܪ̈ܣܝܐ ܠܐ ܗܘܐ ܠܗܘܢ ܡܨܝܢ ܫܝܦܝ ܠܗ ܐܝܬܘܬܐ ܐܬܘܪܝܬܐ. ܡܢ ܩܕܡ ܣܣܢܝ̈ܐ ܝܗܘܐ ܐܚܡܝܢܝ̈ܐ، ܟܘܪܫ، ܘܡܢ ܩܕܡ ܡܢܗ ܝܗܘܐ ܡܕܝ̈ܐ. ܐܘܦ ܚܕ ܡܢ ܕܐܢܝ ܐܡܘܬ̈ܐ. ܘܗܠ ܐܕܝܐ ܠܐ ܝܠܗ ܡܨܝܐ ܫܝܦ ܠܗ ܫܡܐ ܐܫܘܪܝܐ ܘܐܝܬܘܬܐ ܐܫܘܪܝܬܐ. So ܐܗܐ map ܕܘܓܠܐ ܕܐܢܝ ܫܢܝ̈ܐ ܓܘܢ، ܡܢ ܓܘܢ ܐܚܢܢ ܐܫܘܪ̈ܝܐ ܘܢܘܟܪ̈ܝܐ، ܗܪ ܐܗܐ map ܦܠܘܛܐ ܝܠܗ ܕܘܓܠܐ. ܩܕ the Assyrians آشوريين ܝܗܘܐ ܦܝܫܐ ܓܘ ܐܬܪܐ ܕܓܢܗ، ܝܗܘܐ ܬܚܘܬ ܛܠܐ ܕܐܡܦܪܛܘܪܘܬܐ ܕܥܘܣܡܢܠܝ̈ܐ. ܡܝܩܪܐ ܐܦܣܩܘܦܐ ܣܪܓܡܘ ܝܐܡܪ ܗܘܐ، ܐܢܐ ܕܝܬܘܢ ܒܚܙܝܐ ܠܐܟܐ ܐܬܘܪ̈ܝܐ، ܐܢܐ ܠܐ ܝܢܐ ܐܬܘܪ̈ܝܐ ܐܨܠܝ̈ܐ. ܐܢܐ ܡܫܚܕܢ̈ܐ ܕܐܢܓܠܣܢܝ̈ܐ ܡܢ ܐܬܐ ܠܗܘܢ ܓܘ ܕܪܐ ܕ17، 19، ܒܦܠܓܐ ܕܪܐ ܕ19، 1935، 1943. ܬܦܩ ܠܗܘܢ ܒܝܕ ܐܢܝ ܡܫܝܚܝ̈ܐ ܬܡܐ، ܐܢܓܠܣܢܝ̈ܐ ܡܘܬܒ ܠܗܘܢ ܫܡܐ، borrowed name، ܚܕ ܫܡܐ ܡܘܕܝܢܐ ܡܢ ܓܘ ܬܫܥܝܬܐ، ܐܢܓܠܣܢܝ̈ܐ ܡܘܬܒ ܠܗܘܢ ܐܗܐ ܫܡܐ ܕAssyrians، ܠܕܐܢܝ ܡܫܝܚܝ̈ܐ ܕܝܗܘܘ ܒܚܝܐ ܓܘ ܛܘܪ̈ܢܐ ܬܟܪ̈ܝܐ، ܓܘ ܕܐܗܐ ܐܬܪܐ ܐܚܝܪܐ ܕܐܬܘܪ̈ܝܐ. ܐܕܝܐ ܣܪܓܡܘ ܒܬ ܦܝܫܐ ܣܪܓܡܘ، ܝܥܢܝ ܡܢܝܚܐ ܝܠܗ. ܚܒܪܐ ܠܐ ܝܠܗ ܡܛܝܐ ܩܐ ܕܝܝ. ܚܕ ܐܦܣܩܘܦܐ ܡܝܩܪܐ ܗܘܐ، ܪܒܐ ܝܠܝܦܐ ܝܗܘܐ، ܐܝܢܐ ܢܦܠ ܠܗ ܓܘ ܕܐܗܐ ܚܠܛܐ ܬܫܥܝܬܢܝܐ. ܣܒܒ ܐܝܬ ܗܘܐ ܠܗ ܢܝܫܐ ܕܓܢܗ. ܘܟܐ ܡܨܪܚ ܝܬܐ ܨܪܚ ܠܢ ܒܝܗ. ܕܐܟܝ ܓܘ ܪܩܝܬܐ ܘܓܘ ܫܬܐܣ ܒܕܢܪܐ ܒܥܕܢܐ ܕܐܢܝ ܫܢ̈ܐ. ܝܗܘܐ ܫܢܬܐ 2005، ܝܗܘܐ 2002 ܕܢܓܝ. ܐܢ ܥܕܢܬܐ ܝܥܢܝ census، إحصاء، ܡܢܝܘܬܐ ܦܝܫܬܐ ܫܩܝܠܬܐ ܠܐܟܐ ܓܘ ܐܡܪܝܟܐ. ܒܗܝ ܥܕܢܐ ܗܘܐ ܐܢܐ ܒܥܠܕܒܒܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܐܘܡܬܐ ܐܫܘܪܝܬܐ ܕܝܗܘܐ ܩܝܡܐ ܕܪܩܘܒܠ ܫܡܢ ܐܫܘܪܝܐ، ܒܥܝ ܫܚܠܦܝ ܗܘܐ ܠܗ، ܐܗܐ ܩܠܐ ܒܠܚ ܒܪܐ ܠܗ ܒܗܝ ܥܕܢܐ. ܐܢܐ ܒܥܕܢܗ ܐܗܐ ܫܟܠܐ ܡܘܚܙܢ ܩܐ ܕܝܘܟܘܢ، ܠܒܠܝ ܝܠܗ. ܡܘܚܙܢ ܩܐ ܕܝܘܟܘܢ، ܠܝܬ ܗܘܐ ܠܝ ܚܕ ܫܟܠܐ ܗܪ ܡܚܕܘܐ ܝܢܐ ܙܥܘܪܐ. ܗܕܝܐ ܡܘܫܟܚ ܠܝ ܐܘܐ ܫܟܠܐ ܙܒܘܢ ܝܢܐ. ܠܐ ܐܚܟܝ ܐܗܐ ܨܘܪܐ ܛܪܐ. ܐܝܬܠܗܘܢ ܒܥܣܪ̈ܝܐ ܕmaps ܕعراق ܘܬܘܪܟܝܐ ܘܐܝܪܢ، ܒܕܐܢܝ ܥܕܢܬ̈ܐ ܕܝܢܐ ܓܪܝܫܐ. ܐܢܝ ܟܠܗ ܚܕ ܡܫܚܕܢܐ ܐܡܪܝܟܝܐ، ܫܡܗ John Reed. John Reed، ܚܘܫܘܢ ܥܐܕܐ ܕܐܡܪܢ ܩܐ ܕܝܘܟܘܢ. ܐܢܐ ܐܘܐ ܫܟܠܐ ܒܙܒܢܢ ܩܐ 2900 ܕܘܠܪ̈ܐ. ܣܒܒ ܪܒܐ ܓܘܪܐ ܝܠܗ. ܐܘܐ ܒܬ ܗܘܐ ܚܕ ܕܟܪܐ ܩܐ ܫܘܬܐܣ ܒܝܬ ܢܗܪܝܢ، ܩܕ ܐܚܢܢ ܝܘܚ ܗܘܐ ܫܪܝܪ̈ܐ ܘܕܘܙ، ܐܢܝ ܕܝܗܘܘ ܩܝܡܐ ܕܪܩܘܒܠ ܫܡܐ ܐܫܘܪܝܐ، ܗܩܝܬܐ ܒܛܠ ܝܗܘܐ، ܠܝܬ ܗܘܐ ܠܗܘܢ ܐܝܬܘܬܐ. ܩܕ ܐܫܘܪܝܐ ܦܝܫܐ ܚܫܝܒܐ. ܠܕܐܗܐ ܢܝܫܐ ܐܘܐ ܡܒܙܘܢܢ ܐܢܐ. ܟܡܐ ܬܛܝܡ؟ 2900 ܘܚܘܫ ܗܘܐ 4، 5 ܐܠܦ̈ܐ. ܩܕ ܡܬܚ ܠܗ ܠܐܟܐ ܓܘ ܫܘܬܐܣ ܒܝܬ ܢܗܪܝܢ ܓܘ ܕܐܗܐ ܒܢܝܢܐ ܐܘܡܬܢܝܐ. ܩܕ ܚܙܩܢܐ ܠܐܟܐ ܓܘ ܕܐܗܐ ܚܙܐ ܠܗ ܐܝܬܘܬܐ ܐܫܘܪܝܬܐ، ܝܗܘܐ ܓܘ ܐܝܬܘܬܐ ܐܫܘܪܝܬܐ. ܠܐ ܝܗܘܐ ܬܠܝܩܐ. ܠܐ ܝܗܘܐ ܐܢܓܠܣܢܝܐ ܡܘܬܒ ܠܗ ܗܘܐ ܫܡܐ Assyrian، ܐܠܢ ܐܚܢܢ ܐܫܘܪ̈ܝܐ ܩܕܡܝ̈ܐ، ܗܝ ܒܣܝܡܐ ܐܢܓܠܣܢܝܐ ܕܐܗܐ ܫܡܐ ܡܘܬܒ ܠܗ ܗܘܐ ܐܠܢ. ܐܘܪܐ ܡܢ ܕܐܗܐ. ܐܕܝܘܡ ܟܡܐ